ເພາະວ່າຄຳສອນຂອງພະພຸດທະເຈົ້ານີ້ນະ ເພິ່ນສອນໃຫ້ເຮົາຮູ້ແຈ້ງເຫັນຈິງໃນສັດຈະທຳ. ເພິ່ນສອນໃຫ້ເຮົານີ້ມີສິນມີທຳ, ສອນໃຫ້ເຮົານີ້ເຮັດບຸນເຮັດກຸສົນ, ເຮັດບຸນເຮັດທານ. ແຕ່ເມື່ອເຮົາເຮັດບຸນເຮັດທານ, ເຮັດສ້າງນາມກະທຳບຸນນີ້ ຍ່ອມມີມານ, ຍ່ອມມີອຸປະສັກ, ໂຍມພໍ່ໂຍມແມ່. ເຮົາເຮັດບຸນເຮັດທານ, ເຮົາສ້າງນາມກະທຳບຸນ, ມານກໍມາ. ຖ້າພາສາບ້ານເຮົາເອີ້ນວ່າ ມານບໍ່ມີ ບາລະມີບໍ່ເກີດ. ພະອາຈານຊິເລົ່າໃນສະໄໝຄັ້ງພຸດທະການ, ໂຍມພໍ່ໂຍມແມ່, ໃນສະໄໝ 2000 ປີທີ່ແລ້ວ ຍ້ອນຍຸກໄປ. ສະໄໝນັ້ນເປັນສະໄໝພະເຈົ້າອະໂສກມະຫາລາດ. ເຈົ້າອະໂສກມະຫາລາດນີ້ ຜູ້ມີຈິດສັດທາຟື້ນຟູພະພຸດທະສາສະໜາ. ເຈົ້າອະໂສກມະຫາລາດນີ້ໄປຕີເມືອງນັ້ນ ໄປຕີເມືອງນີ້ ໄປຂ້າພໍ່ເຂົາ ຂ້າແມ່ເຂົາ ຂ້າລູກຂ້າຫຼານ ຈັບຄົນມາປະຫານກາງລານປະຫານ ຈັບຄົນມາຂ້າ ເພາະວ່າຫຍັງ? ຢາກເປັນໃຫຍ່ ຢາກປົກຄອງ. ບາດນີ້ກໍເລີຍເກີດພາບຫຼອນ ເກີດພາບຫຼອນຂຶ້ນວ່າ ໂອ້ຍ ເຮົານີ້ຂ້າຄົນນີ້ໄປຊິຕົກນະລົກໄດ໋. ແຕ່ລະມື້ ແຕ່ລະມື້ກໍຝັນ ແຕ່ລະມື້ກໍຫຼອນ ເຫັນພາບ. ມື້ນັ້ນກໍເລີຍມີສາມະເນນຮູບໜຶ່ງ ເດີນບິນທະບາດຜ່ານວັງ ກໍເລີຍວ່າ ໂອ້ ແມ່ນໃຜອັນນັ້ນ ວ່າຊັ້ນ. ເສນາອາມາດກໍເລີຍ ໂອ້ ອັນນັ້ນສະມະນະ ວ່າຊັ້ນ. ໂອ້ ຄືສະຫງົບແທ້ວ່າ ຄືສະຫງົບ. ນີ້ລະ ພໍ່ອອກແມ່ອອກ ຜູ້ໃດນິ່ງໄດ້ ຜູ້ໃດສະຫງົບເປັນ ກໍເກີດສັດທາ. ຫຼັງຈາກນັ້ນກໍເກີດສັດທາໃນພະພຸດທະສາສະໜາ ເລີຍໄດ້ນິມົນສາມະເນນ, ສາມະເນນກໍໄດ້ໄປນິມົນຄູບາອາຈານ ມາເທດສະໜາທຳ ໃຫ້ພະເຈົ້າອະໂສກມະຫາລາດນີ້ເກີດສັດທາໃນພະພຸດທະສາສະໜາ, ເກີດມີຄວາມສັດທາໃນພະພຸດທະສາສະໜາ. ພໍມີຄວາມສັດທາໃນພະພຸດທະສາສະໜາແລ້ວ ກໍເລີຍໄດ້ຈັດງານສະເຫຼີມສະຫຼອງ, ຈັດງານສະເຫຼີມສະຫຼອງໃນພະພຸດທະສາສະໜາ, ໄດ້ນິມົນພໍ່ແມ່ຄູບາອາຈານມາ 500 ຮູບ ເພື່ອທີ່ຈະຈັດງານ ເຮັດບຸນເຮັດທານ. ບັດນີ້ພໍ່ແມ່ຄູບາອາຈານກໍເລີຍບອກວ່າ ໂອ້ ຖ້າຊິຈັດງານສະເຫຼີມສະຫຼອງ 7 ວັນ 7 ຄືນ 7 ມື້ນີ້ ຕ້ອງຫາພໍ່ແມ່ຄູບາອາຈານທີ່ມີລິດມີເດດ ມີອະພິນິຫານ, ຕ້ອງນິມົນພໍ່ແມ່ຄູບາອາຈານທີ່ມີຄວາມສາມາດປີຊາຢ່າງຮູ້ ມີລິດມີເດດ ມາປົກປ້ອງປົກປັກຮັກສາໃນງານ. ບໍ່ຊັ້ນຊິມີພະຍາມານນີ້ແຫຼະຊິມາຈັບ ຊິມາທຳລາຍງານສະເຫຼີມສະຫຼອງພະພຸດທະສາສະໜາ. ບັດນີ້ມື້ນັ້ນເປັນມື້ຊ່ວງໄລຍະຝົນ, ພະຍານາກກໍຂຶ້ນມາຫຼິ້ນນ້ຳ. ນີ້ ພະຍານາກຂຶ້ນມາຫຼິ້ນນ້ຳ, ພໍມາຂຶ້ນມາຫຼິ້ນນ້ຳ ພະຍາຄຸດເຫັນ, ພະຍາຄຸດກໍເຫັນພະຍານາກນີ້, ຄຸດກັບນາກນີ້ບໍ່ຖືກກັນ ໂຍມພໍ່ໂຍມແມ່. ໃນເມື່ອພະຍາຄຸດນີ້ເຫັນພະຍານາກກໍໄລ່ແລ້ວ, ບັດນີ້ໄລ່ເພື່ອທີ່ຈະກິນນະ. ອາຄາດ, ຄຸດນີ້ອາຄາດກັບນາກ, ໄລ່, ບັດນີ້ພະຍານາກກໍໜີຕາຍ, ກໍເລີຍບົນໄປຕາມດິນຕາມອັນນັ້ນລະ ໜີຕາຍ, ໄປໂພ້ຂຶ້ນບ່ອນໄອ້ພະສົງອົງຄະເຈົ້ານັ້ນນະ, ພະຍາຄຸດກຳລັງເຈີດລົງມາ ເຈີດລົງມາ ເພື່ອທີ່ຈະຈັບເອົານາກ ນາກກໍປ້ອມເຂົ້າ ປ້ອມເຂົ້າ ພະເພິ່ນກໍເລີຍໄລ່ໜີ ບອກວ່າ ສັບເປສັດຕາ ສັດທາໂຫນຕຸ ສັບເປສັດຕາ ອະນີຄາໂຫນຕຸ ສັບເປສັດຕາ ສຸຂີອັດຕານັງ ປະລິຫາຣັນຕຸ. ສັດທັງຫຼາຍເປັນເພື່ອນເກີດແກ່ເຈັບຕາຍດ້ວຍກັນທັງໝົດທັງສິ້ນ. ສັບເປສັດຕາ ສັດທັງຫຼາຍທີ່ມີຄວາມເກີດ ຄວາມແກ່ ຄວາມເຈັບ ຄວາມຕາຍ ຢ່າໄດ້ຈອງເວນເຊິ່ງກັນແລະກັນເລີຍ. ພະຍາຄຸດກໍໜີ ພະຍານາກກໍເລີຍລອດຕາຍ. ບັດນີ້ກໍເລີຍຖາມວ່າຊັ້ນ ໂອ້ ເປັນຈັ່ງໃດວ່າຊັ້ນ ເຈົ້າຄືໜີຕາຍ? ໂອ້ ພະຍາຄຸດໄລ່ກິນຂ້ານ້ອຍວ່າຊັ້ນ. ແລ້ວພະຄຸນເຈົ້າເດ ຄູບາອາຈານໄດ້ນັ່ງປະຊຸມກັນຫຍັງວ່າຊັ້ນ? ໂອ້ ກຳລັງຊິຈັດງານສະເຫຼີມສະຫຼອງງານພະພຸດທະສາສະໜາ 7 ວັນ 7 ຄືນ 7 ມື້ 7 ຄືນນີ້ ຈັກຊິໄປນິມົນພໍ່ແມ່ຄູບາອາຈານອົງໃດວ່າຊັ້ນ ມາປົກປ້ອງປົກປັກເປັນເສົາຫຼັກໃຫ້ພວກເຮົາ. ຍັງບໍ່ຮູ້ວ່າຊິນິມົນຄູບາອາຈານອົງໃດ. ພະຍານາກກໍເລີຍບອກວ່າ ໂອ້ ເຮົາມີພະອົງໜຶ່ງວ່າຊັ້ນ ເກັ່ງ ມີລິດມີເດດ. ຍັງມີພະອົງໜຶ່ງມີລິດມີເດດ ມີອະພິນິຫານ ອະພິນຍາ. ຢູ່ໃສ ຢູ່ໃສວ່າຊັ້ນ. ພະເພິ່ນກໍເລີຍວ່າ ຢູ່ໃສ ຢູ່ໃສ? ພຸ້ນ ເພິ່ນຢູ່ໃຕ້ສະດືທະເລພຸ້ນ ຊື່ວ່າພະອຸປະຄຸດ. ຊື່ວ່າອຸປະຄຸດ. ພະອຸປະຄຸດຢູ່ໃຕ້ທະເລພຸ້ນແຫຼະ. ໃນເມື່ອຮູ້ຢ່າງນັ້ນ ພໍ່ແມ່ຄູບາອາຈານກໍເລີຍແຕ່ງໃຫ້ໄປຕາມ ໃຫ້ພະທີ່ມີອະພິນຍາ ພະທີ່ມີລິດມີເດດນີ້ເຂົ້າຊານສະມາບັດ ນັ່ງສະມາທິ ເຕໂຊກະສິນ ອາໂປກະສິນ ວາໂຍກະສິນ ປັດຖະວິງກະສິນ ເຂົ້າຕຸຕິຍະຊານ ຕະຕິຍະຊານ ຖອດຈິດຖອດກາຍ ເພື່ອໄປນິມົນພະອຸປະຄຸດຢູ່ພື້ນທະເລ. ພໍໄປຮອດກໍກາບອາລາທະນານິມົນ ໂອມປະຄຸດໂຕ ມະຫາເຖໂລ. ພວກຂ້ານ້ອຍທັງຫຼາຍຂໍນິມົນຜູ້ມີຄວາມຮູ້ສາມາດປີຊາຍັງຮູ້ ໄປໃນງານສະເຫຼີມສະຫຼອງງານພະພຸດທະສາສະໜາ 7 ມື້ 7 ຄືນ ຢູ່ທີ່ເມືອງມະນຸດ ຢູ່ທີ່ແຄວ້ນເຈົ້າອະໂສກມະຫາລາດເປັນຜູ້ປົກປັກຮັກສາ ເປັນຜູ້ປົກຄອງ. ບັດນີ້ພະອຸປະຄຸດນີ້ກໍຮູ້ວ່າ ໂອ້ ຊິມີງານສະເຫຼີມສະຫຼອງພະພຸດທະສາສະໜາ ເຜີຍແຜ່ພະພຸດທະສາສະໜາ ຮັບນິມົນ. ພໍຮັບນິມົນປຶບ ຮອດມື້ກຳລັງຈັດງານເປີດງານ ເຈົ້າອະໂສກມະຫາລາດນີ້ກໍຖ້າແລ້ວບັດນີ້ ຖ້າພະອຸປະຄຸດນີ້ນະ ຢາກເຫັນ. ທັງພະເຈົ້າພະສົງອົງຄະເຈົ້າກໍນັ່ງລຽງໆຖ້າຕ້ອນຮັບ ເພາະວ່າເພິ່ນເປັນພະມະຫາເຖລະ. ນີ້ພະອຸປະຄຸດກໍຍ່າງມາບັດນີ້ ຍ່າງມາທັງຜອມທັງຈ້ອຍເນາະ ຈ້ອຍໆນ້ອຍໆດຳໆ. ພະເຈົ້າອະໂສກມະຫາລາດເຫັນອັນນັ້ນກໍ ໂອ້ຍ ຈ້ອຍໆນ້ອຍໆດຳໆນີ້ຊິຄືຢູ່ບໍ່ ວ່າຊັ້ນ ມາປົກປັກຮັກສາງານນີ້ ມາໃນງານນີ້ ກໍເລີຍປ່ອຍຊ້າງອອກມາ. ປ່ອຍຊ້າງອອກມາ ປ່ອຍຊ້າງຕົກມັນ ເພື່ອທີ່ຈະມາທົດສອບພະລະກຳລັງພະອຸປະຄຸດ. ຊ້າງນີ້ກໍແລ່ນມາແລ້ວ ເພື່ອທີ່ຈະຢຽບພະອຸປະຄຸດ ຍ່າງມາວຸ້ມໆ ມາຮອດພະອຸປະຄຸດ ພະອຸປະຄຸດກໍເລີຍບອກວ່າ ຢຸດເຖີດນາລາຄີລິງ ຊາດນີ້ເທີເປັນຊ້າງແລ້ວ ຊາດນີ້ເຈົ້າເປັນຊ້າງແລ້ວ ເປັນສັດເດຍລະສານແລ້ວ ຊາດໜ້າເຈົ້າກໍຊິຍັງເປັນຊ້າງ ຍັງຊິເປັນສັດເດຍລະສານອີກບໍ່? ຊ້າງກໍເລີຍໄດ້ຢຸດຢູ່ ເລີຍຍອມກາບ. ເຈົ້າອະໂສກມະຫາລາດເຫັນລິດເຫັນເດດ ເຫັນອະພິນິຫານ ເຮັງສັດທາມັນ ກໍເລີຍຈັດງານສະເຫຼີມສະຫຼອງ 7 ມື້ 7 ຄືນ. ຈັດງານສະເຫຼີມສະຫຼອງ 7 ມື້ 7 ຄືນ ພໍ່ອອກແມ່ອອກ ພະຍາມານກໍມາແລ້ວບັດນີ້ນະ ພະຍາມານກໍມາແລ້ວບັດນີ້. ມານນະ ນີ້ ມານນີ້ມັນມາກັບບຸນໄດ໋ແມ່ອອກເອີຍ. ເອົາສັງເກດເບິ່ງແມ ພະຍາມານກໍມາແລ້ວບັດນີ້ ພໍມາປຶບ ກໍມາເພື່ອທີ່ຈະຫວັງທຳລາຍງານການສະເຫຼີມສະຫຼອງ. ພະອຸປະຄຸດກໍທັງສັນເຂົ້າໄປ ທັງເງີຍໜ້າເບິ່ງມານ ເຫັນບໍ່ ພະອຸປະຄຸດນະ ຈົກບາດແລ້ວເງີຍໜ້ານະ. ຖ້າມີໂອກາດ ມີບຸນ ມີວາດສະໜາ ມີບຸນບາລະມີ ຊິໄດ້ສ້າງໄວ້ສັກອົງເນາະ ພໍ່ອອກແມ່ອອກເນາະ ສ້າງໄວ້ໃນວັດເຮົານີ້ລະ ວັດປ່າບຸນນະລິນນາຄາລາມ ບ້ານນາຍາງ ເມືອງນາຊາຍທອງ ນະຄອນຫຼວງວຽງຈັນ. ຖ້າໃຫ້ມີເຈົ້າພາບ ໃຫ້ມີເຈົ້າສັດທາກ່ອນ ຈັ່ງຄ່ອຍສ້າງ. ພະອຸປະຄຸດກໍເລີຍບອກ ໂອ້ ພະຍາມານມາລະເນາະ ວ່າຊັ້ນ ກໍເລີຍສະແດງລິດສະແດງເດດສູ້ກັນວ່າຊັ້ນ. ພະອຸປະຄຸດກັບພະຍາມານນີ້ສູ້ກັນ ປຸ້ຍ ເຮັດພະຍາມານກໍແປງຮ່າງເນາະ ເປັນຮ້ອຍໜ້າພັນໜ້າ ເປັນແສນມື ເພື່ອທີ່ຈະເຮັດໃຫ້ພະອຸປະຄຸດ ແຕ່ພະອຸປະຄຸດນັ່ງນິ່ງຢູ່ ແມ່ອອກ ເຂົ້າສະມາທິ ເຂົ້າສະມາທິເຕໂຊກະສິນ. ບາດນີ້ພະຍາມານເມື່ອຍສູ້ ເມື່ອຍລົບຕົບມື ຍອມຈຳນົນບາດນີ້. ພໍຍອມຈຳນົນ ບາດນີ້ພະອຸປະຄຸດຮູ້ແລ້ວວ່າ ເລ່ຍແຫຼ່ມຂອງມານນີ້ມັນຫຼາຍ ຫຼາຍຮ້ອຍເລ່ຍມກຽນ. ມານນີ້ມັນມີຮ້ອຍແປດພັນເກົ້າ. ພະອຸປະຄຸດກໍເລີຍວ່າ ໂອ້ ບໍ່ໄດ້ ພະຍາມານເອີຍ ເຈົ້ານີ້ເປັນຄົນເຈົ້າເລ່ ເຈົ້ານີ້ເປັນຄົນເຈົ້າເລ່ ເຈົ້ານີ້ເປັນຄົນບໍ່ເອົາໄຫນ. ກໍເລີຍ ພະອຸປະຄຸດນີ້ກໍເລີຍເອົາໝາຕາຍຫັ້ນນະ ພໍ່ອອກແມ່ອອກ ເອົາໝາເນົ່າໝາຕາຍນີ້ມາແຂນໃສ່ຄໍບາດ ເອົາມາແຂນໃສ່ຄໍ ບາດນີ້ພະຍາມານກໍເຫາະຂຶ້ນໄປທາງອາກາດ. ໂອ້ຍ ເໝັນວ່າຊັ້ນ ຍອມ ຍອມ ຍອມວ່າຊັ້ນ. ບາດນີ້ໄປຫາພະຍາອິນ ໄປຫາພະຍາພົມ ໄປຫາພະຍາຍົມມະລາດ ໃຫ້ທ່ອງຄາຖາອອກວ່າ ໂອ້ຍ ເອົາໃສ່ຄໍ ໝາເນົ່ານີ້ອອກຈາກຄໍຂ້າພະເຈົ້າແດ່ ເໝັນວ່າຊັ້ນ ຫາຍໃຈກໍຍາກ. ພະຍາອິນ ພະຍາພົມ ພະຍາຍົມມະລາດກໍຍອມວ່າ ໂອ້ ເອົາອອກບໍ່ໄດ້ ບໍ່ມີລິດ ບໍ່ມີເດດສູ້ພະອຸປະຄຸດ. ຜົນສຸດທ້າຍຕ້ອງມາຍອມຈຳນົນກາບ ມາກາບຂໍໃຫ້ພະອຸປະຄຸດນີ້ນະຊ່ອຍແດ່ວ່າຊັ້ນ. ພະອຸປະຄຸດກໍເລີຍເອົາໜັງໝາເນົ່ານີ້ນະໄປມັດໃສ່ກະຕັບຜາ ເອົາມັດໃສ່ໜ້າຜາ. ກໍເລີຍບອກວ່າ ໂອ້ ພະຍາມານເອີຍ ນັບແຕ່ນີ້ເປັນຕົ້ນໄປ ເຈົ້າຢ່າມາກໍ່ມາກວນອີກເດີ ງານສະເຫຼີມສະຫຼອງຂອງພະເຈົ້າອະໂສກມະຫາລາດ ງານສະເຫຼີມສະຫຼອງທາງພະພຸດທະສາສະໜາ. ພະຍາມານກໍ ໂອ້ຍ ຍອມຈຳນົນແລ້ວ ຍອມຈຳນົນແລ້ວ ຂ້າພະເຈົ້ານີ້ຍອມແລ້ວ. ບາດນີ້ພໍຍອມປຶບ ພະອຸປະຄຸດກໍເລີຍແກ້ມັດແກ້ນະອອກ ກໍເລີຍຖາມບອກວ່າ ພະຍາມານ ເຈົ້ານີ້ເກີດທັນພະພຸດທະເຈົ້າ ເຈົ້ານີ້ແປງຮ່າງແປງກາຍໄດ້ເປັນຮ້ອຍແປດພັນຢ່າງປະການ ລອງແປງກາຍເປັນພະພຸດທະເຈົ້າຂອງເຮົາເບິ່ງດູ ວ່າຊັ້ນ. ພະອຸປະຄຸດນິມົນໃຫ້ ບອກໃຫ້ພະຍາມານນີ້ນະ ແປງກາຍເປັນອົງສົມເດັດສຳມາສຳພຸດທະເຈົ້າ. ບັດນີ້ພະຍາມານກໍເລີຍວ່າ ເອົ້າ ຫາກວ່າເຮົາແປງກາຍນີ້ນະ ເຈົ້າຢ່າກາບຂ້ອຍໄດ໋ ວ່າຊັ້ນ ເຈົ້າຢ່າກາບຂ້ອຍໄດ໋ ຖ້າກາບຂ້ອຍ ຂ້ອຍຊິບາບໄດ໋ ເພາະວ່າອີ່ຫຍັງ ເພາະວ່າຂ້ອຍນີ້ບໍ່ແມ່ນພະ ແຕ່ເຈົ້າເປັນພະ. ພະຍາມານກໍເລີຍແປງກາຍ ແປງກາຍກໍ ໂອ້ຍ ໄດ້ເຫັນພະພຸດທະເຈົ້າແລ້ວ ພະອຸປະຄຸດນີ້ກໍຮູບໂສມຮູບງາມ ພະພຸດທະເຈົ້າຂອງເຮົານີ້ງົດງາມ. ຫຼັງຈາກນັ້ນພະອຸປະຄຸດກໍເລີຍກາບ ອົດບໍ່ໄດ້ ກາບເນາະ. ບັດນີ້ພະຍາມານກໍເລີຍ ເອົ້າ ຢ່າກາບແມ້ ຢ່າກາບແມ້ ວ່າຊັ້ນ. ບໍ່ ເຮົາບໍ່ໄດ້ກາບເຈົ້າ ເຮົາກາບອົງຕົວແທນ ເຮົາກາບຕົວແທນພະພຸດທະເຈົ້າຂອງເຮົາ ເຮົາກາບໃນຮູບພະພຸດທະເຈົ້າ. ນີ້ລະ ພໍ່ອອກແມ່ອອກເອີຍ ທີ່ມາຂອງການກາບພະໄຫວ້ພະ ເຖິງແມ້ວ່າອິດ ເຖິງແມ້ວ່າປູນ ເຖິງແມ້ວ່າຈະເປັນພະດິນຈີ້ຊີມັງ ເຖິງແມ້ວ່າເປັນພະທອງພະຫຍັງກະຢ່າ ຊິເປັນພະດິນຈີ້ຊີມັງກະຢ່າ ແຕ່ເຮົາກາບດ້ວຍຈິດດ້ວຍໃຈເປັນຕົວແທນພະພຸດທະເຈົ້າ. ບາງຄົນກໍວ່າ ໂອ້ຍ ຊິໄປກາບເຮັດຫຍັງ ພະດິນຈີ້ຊີມັງ ວ່າຊັ້ນ. ຊິໄປກາບເຮັດຫຍັງ? ເຮົາກາບພະນີ້ ຢ່າໃຫ້ກາບພະແບບໂລບໆ ເຮົາຕ້ອງກາບໄປຮອດຈິດຮອດໃຈ ກາບຕົວແທນພະພຸດທະເຈົ້າ. ນີ້ລະ ໂຍມພໍ່ໂຍມແມ່ໂຍມພີ່ເອີຍ ພະອາຈານຍັງບອກວ່າ ມານບໍ່ມີບາລະມີບໍ່ເກີດ. ຜົນສຸດທ້າຍ ພະຍາມານກໍຍອມຈຳນົນ. ນີ້ລະ ພໍ່ອອກແມ່ອອກ ຜູ້ໃດເຮັດບຸນ ມັກເຮັດບຸນ ມັກເຮັດທານ ມັກສ້າງນ້ຳກະທຳບຸນນັ້ນນະ ພະຍາມານກໍຢາກມາກໍ່ມາກວນ ແຕ່ຈັ່ງໃດຈັ່ງໃດກໍຢ່າ ບຸນກໍຄືບຸນ ເຜັດຈັ່ງໃດມັນກໍເຜັດ ຄຳຈັ່ງໃດມັນກໍຈະເປັນຄຳ ມັນຊິຕົກຕົມ ຕົກບວກ ຕົກຫຍັງກໍຍັງເປັນຄຳ ຊິເຂົ້າເຕົາຫຼໍ່ເຕົາຫຼອມກໍຍັງເປັນຄຳ. ນີ້ລະ ພະອາຈານເພິ່ນຍັງບອກວ່າ ຄົນດີຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ເຮັດອັນໃດທຳອັນໃດກໍປະສົບຜົນສຳເລັດ. ຄົນເຮົານີ້ນະ ຖ້າຢາກຮູ້ວ່າເຈັບແຂ້ງເຈັບຂາ ຢາກຮູ້ວ່າເປັນພະຍາດພະເຍົາອີ່ຫຍັງ ໃຫ້ໄປກວດ ໃຫ້ໄປກວດ ໄປເອັກຊະເຣຢູ່ໂຮງໝໍ. ແຕ່ຖ້າຢາກຮູ້ວ່າຄົນດີຫຼືບໍ່ດີນີ້ນະ ໃຫ້ສັງເກດເບິ່ງຄົນມາຫາ. ໃຫ້ສັງເກດເບິ່ງຄົນມາຫາ ໃຫ້ສັງເກດວ່າຄົນຮຸມຄົນຕອມຄົນຫໍ່ ອັນນັ້ນລະເຂົາເອີ້ນວ່າຄວາມດີມັນອອກມາໂດຍອັດຕະໂນມັດ. ຄວາມດີນີ້ບໍ່ຈຳເປັນຕ້ອງປະກາດ ໂຍມພໍ່ໂຍມແມ່ໂຍມພີ່ ມັນຈະມັນແຈ້ງອອກຕົນ ຍາດໂຍມເຂົາເຫັນເອງ. ຢາກຮູ້ຢາກເຫັນໃຫ້ມາເບິ່ງ ຢາກຮູ້ຢາກເຫັນໃຫ້ມາຫາ ໄດ້ເຫັນກັບຫູ ໄດ້ເຫັນກັບຕາ ໄດ້ເວົ້າໄດ້ຈາ. ຄຳສຸພາສິດເພິ່ນຍັງບອກວ່າ ໄດ້ເຫັນກໍເປັນບຸນຕາ ໄດ້ເວົ້າໄດ້ຈາກໍເປັນບຸນປາກ ໄດ້ອຸປະຖຳ ໄດ້ອຸປະຖາກກໍເປັນບຸນຂອງເຮົາ. ນີ້ ເພາະສະນັ້ນແລ້ວ ມື້ນີ້ພະອາຈານກໍຂໍອະນຸໂມທະນາສາທຸບຸນນຳໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາຕິທຳ ໄດ້ມາສວດມົນ ໄດ້ມາຖືສິນ ໄດ້ມາປະຕິບັດທຳ ຢູ່ທີ່ວັດປ່າບຸນນາລິນ ນາຄາລາມ ບ້ານນາຍາງ ເມືອງນາຊາຍທອງ ນະຄອນຫຼວງວຽງຈັນແຫ່ງນີ້. ຂໍອະນຸໂມທະນາສາທຸບຸນກັບທຸກຄົນທຸກທ່ານດ້ວຍເຖີດ.